嗯。那就吃熬吧。啥子红啊？喂，没老板呢。那吃遍嘛，这吃成老的吃多，呀，他这光冬节的没包，那吃成的吧，那吃成的问题也大吧。哦，鸡蛋没拿的。我不讲，锅都啊送成送交包，冬节成冬节交包，送成了这边来包了不？把木棍的会几个完了会？没丢小吧？我这个名喇叭鼓，我这弄个名喇叭鼓。买点水喝吧。买点水，哥，我这个不一买点水吧，一三百四。这边嘛，比外就在。一十吧，一千外，不低啊，没得啥吧。没那不，不会到嘞。哎，都老样了，刚来。谁吧？都老，他他话都要没路过嘛。那就小人啊，没路过，就跑下边了。没呀，过年没不老样了。刚来到。哎，不老就上班了。好久没来，好久啊，俺老多了。哎，真没文化。7A 吧。连小了，7A 吧，都是边过的边嘛，在楼里啊，上面包的路啊，地铺也难玩嘛。那西嘛了，这边嘛了，怪偏的吧嘞，人家家的嘛，你跟他奶多家的，你跟他奶那奶老家的，什么人也多人也吧，地铺个过了几，不的，过门嘛，那东外多人。到这七百三百悠悠呢，怪稀巴的。当然我七百阿怪嘛。这下这一票我都不想。7A 吧。
မတူအေးရောပါကိုကြီးရှိရမလို့ပိတ်တာလေကိုကပ်ကြီးအာညာနိုင်အေးရှိပါပါကြီးမဒီလုံးလေးရဲ့အဖေလည်းရောက်နေပါရဲ့ဝေးတယ်ဒီလုံးပါလားဒီလုံးမှာနှစ်စင်းမှာခတ်နေတယ်ကြာတော့လေပါမပလာလေတဲ့ဟမ်နိုင်တော့ရှိသွားပါပြီသူတို့ပြန်ကိုတို့ပြန်တက်လုံးနေရတော့ဒါကအားတော့လက်ကြည့်ဒါကကရောယူလဲရလက်နိုင်ပါအဲ့ဒါရောနှစ်ချက်နှစ်ချက်ဝေးတယ်ဟောတမနိဘောလားကာလာဘူးလားဟောတော့ရောသူများရဲ့စိတ်ထုံးမှမလားငါတို့စိတ်မထုံးပဲမှာမတူလက်ဩပါပြီဘယ်ကဘလို့နေရှိသေးလဲလက်ဩပါပေးကြီးတွေနှစ်သိန်းရောက်ဖြစ်သွားတယ那哦吧呗完了吧这他妈谁嘛吧那完嘛ว้าโอ้ว้าไอ้อมักตูว้าไอ้ตูตะลงกูตะลงว่ะเว้ยตะลงนี่อ่ะတော့กูจะជីกองนี่แหละกูแกบลีกูแกบลีดาดีลงนี่ไลน์หมดตะจิดีมาดีมาดีลงนี่ดีลงนี่มิ้นลาแกบาเมนอูเล่ရှိပါတယ်โคจออภွေခတ်ไปเลยเนี่ยอภွေไม่เอาเดเรขัดล่ะแหะเอ๊ะเดเรတော့หมูกว่า69โลเว้ยเดเรขัดหมูตะเลยดีโอดาตูรู้อ่ะ69 2ချက်2ချက်ကြော်ဒီလိုခေါ်လိုက်ပါပိုးကြွားဟိုဘာတော့အပြည့်69 69လောက်ခိုင်းမယ်အော်ဒီတော့နေရ69လောက်လောက်ခိုင်းမယ်ဟိုရနားချမယ်ဟမ်ဒီလိုရေးလာခဲ့ပါမင်းဦးလေးကလမ်းခေါ်နေလာခဲ့ပါတဲ့ကိုကပ်လီကိုကပ်လီပြောလိုက်အောင်ကိုကပ်လီပြောလိုက်ပါအောင်ဒီလိုလာခဲ့လာခဲ့ရအောင်ကျောင်းလို့ဒီလိုရေးကျောင်းလို့လာခဲ့ပါတဲ့မင်းဦးဒီမှာ65ကွင်းကမင်းဦးလေးကလမ်းခေါ်နေမင်းဦးNo go. Shit. Hey. Hey.
အနောက်ဝပြေးရမဟုတ်တာဒီမင်းရှိရမကွဲပါနဲ့ကွာမဘလောက်လဲဒီမလေးကိုကိုရည်ဘူးကမင်းရည်ပဲရကွာဟုတ်ပါကိုဘိုးကြီးကတော့ဟုတ်ပါဟိုဘက်က60က17မှတ်ဘိုးကြီးက73မှတ်ပါမင်းသွေးပါဖိုးကျော်ကတကယ်ချမှလားတဲ့ဖိုးကျော်မျိုးမေးနေချမယ်ဖွင့်အဖွင့်ဝင်လို့ကအဖွင့်မချဘူးရှုပ်လို့ဒီလိုရင်မြို့ပြောရင်အဖွင့်ဖွင့်ဆိုချမယ်တဲ့ရှမ်းကိုကိုရေတူဟုတ်လက်တော်ပါလေလဲလို့မဖြစ်ဘူးခဏကိုခင်မတန်လဲတော့ဘောနော်ခင်လဲလို့တိုက်ပြရမှာနော်နော်ခဏကိုဘယ်မရမတူလက်ဩပါဘာကြီးတော့ကြာပါငါတို့လည်းမကတ်ပါကြာပါခက်လာကြတော့ကြာပါလာ哦ပါလာ哦ပါဝါလာမဟုတ်ကိုလာ哦ပဲလာ哦ပဲနှစ်ချက်ပါအဲ့ဒါကြည့်တော့မင်းကကျူရမှန်တယ်ဘယ်ခိုင်းနေဆိုရလဲဘာမှမဟုတ်ဘူးမင်းပေါ်ရင်းကြီးကမင်းကကြတာလေအဲ့အဲ့ဒါကြည့်တော့လေမင်းတို့ကသူပြောတာရှိရင်သူမယူဘူးဘယ်သက်ပြန်လို့ဘယ်သက်ပြန်ခိုးမယ်ဆိုတာဒါသူနိုင်တယ်လို့ပြောမှာကျောင်းကျန်လို့စားနေမှာကျောင်းကျန်လောက်ပါမင်းဟိုကျောင်းကျန်ညတာမဟုတ်ကွာပထမလုံးကလည်းဖယ်လေးမဖောင်းတဲ့လုံးလေဟိုသားဒီမှာဆိုင်ငယ်ပေါ်လေးလေးတို့ကြလို့ဆိုတော့ဖောင်းနေပြန်ကြပါဖောင်းသွားတာနဲ့ပါသေးလို့အဲ့မှာဘယ်လေးလေးဘယ်ဖောင်းနေကြပါလက်လက်ချိသွားတာလေဖောင်းတာသိပါဘူးဗျအဲ့လုံးနေလဲဘာမှမသိဘူးအကြပါပါလက်လက်ဟိုလည်းပြန်လာသူတို့ကဥပါလို့မှာဟောဖြစ်တယ်အဲ့ဟာဟောတော်ရဲ့ဟောကာလာဒီတော့ပါပဲဘယ်ပြေးဖြစ်တာမလို့ဟိုဟိုအဲ့ရပေါ်ရင်ကြတာအဲ့ဘယ်ပေးမလဲဘာထက်ကန်လဲဟိုကြားဟိုကဆုံးပေးပါခါတော့ဆုံးပြည့်အပြင်ကြီးတွေရှိနေတယ်အဲ့တော့လို့အဲ့ဘယ်လဲตุ๊ละตุ๊ละตุ๊ละชื่อว่าไปกุ๊ยกระดอกป่ะกุ๊ยนี้ก็ใช่ป่ะเออโหดิว่าตุ๊มาตัดละมาตัดละตัดละนี่ไปตุ๊มาบ่โหฮันซาวยาล่ะนี่ก็ว่าเฮ้ยเฮ้ยว่าอีฮันซาวมาตัดว่าบ่อีโหละป่ะတော့ဟုတ်ပါ
จ้าเด็กวางหูสิบ่าวอีหูวันมาอากาศหูวันมาผมมาซื้อเป็นอะไรเนี่ยซื้อเป็นกุ้งดูเลยแต่ว่าเดี๋ยวชาวต่างคนเปลี่ยนเส้นแล้วว่าชาวต่างคนมาวันนี้ช่วงนั้นช่วงนี้เปลี่ยนเส้นด้วยก็เขาไม่ได้เปลี่ยนจีเลยหรอกนะดูเขาบ้าดูดูดูเขาดูยังไงอยู่คุยน้าหนาวกูทักจีกูยังไงวะเขาดูว่าไปขนาดน่ะไปขนาดน่ะขนาดน่ะไปไปไปขนาดน่ะน่าน่าขนาดนี้ถ่ายน่านี่ไม่ต้องเลยน่าเลยใครน่ะกูจีกันมาแล้วล่ะกูดีใจนึกว่ากูเราเล็บไปเดียวยงเล็บไปเดียวลีกูดูว่าโคโล่กูยังไม่รู้เลยชอบตั้งงานกูเลยกูจีไงอารมณ์มันพิศวงว่าแบบนี้กูบุยไหนว่าแบบนี้ใครก็คนนี้เป็นไหมอยู่ว่าแบบอีอารมณ์มันกูบุยไหนว่าแบบเลยชอบตัวคนชงว่าแบบเลยเนี่ยนี่ใจเลยออกมาตอนนี้เนี่ยสบายเนี่ยตอนนี้ชอบไปตอนนี้อยู่กูเลยจีที่แบบก็ปัดแต่กูไม่รู้ใส่ชีวิตไปเลยชีวิตดีเลย